Tirado de que tu dejo? Aqui deu. Será péssimo da quando eu tudo. Aqui tá cedo. Oh. Isso suno. Aqui. Ona suno ati gaare dଣ୍ଡ ନୃତ୍ୟ ହେଉଛି। କଣ ହଉଛି? ଦଣ୍ଡ ନୃତ୍ୟ ହେଉଛି ଈଶ୍ୱର ପାର୍ବତୀ ବିଜେ କରିବେ। ଈଶ୍ୱର ପାର୍ବତୀ କୋଉଠୁ ଆସିବେ? ଆଁ? ଈଶ୍ୱର ପାର୍ବତୀ କୋଉଠୁ ଆସିବେ? କୋଉଠୁ ଆସିବେ? ଆଜ୍ଞା। କୈଳାସରୁ ଆସିବେ। ଯେ ମୁଁ କଣ କରିବି? ଟିକେ ରାସ୍ତାଟେ ସଫା କରିଦେ। ଯେ ମୁଁ ଆଜ୍ଞା କରୁନି। ଆଁ? ମୁଁ କରୁଛି। ଆଉ କରୁନୁ? ନାଇଁ ଆଜ୍ଞା। ଯେ ଯାହା ତତେ କରିବାକୁ ପଡ଼ିବ। ଆଜ୍ଞା ମୁଁ କାଇଁ ପଇସା ପାଇଲା 4000 ପଇସା। ହଁ। ଆମ ପାଉଚି ମୁଁ କେନ ମୋଲା ପାଉଛୁ କହିଲେ ଆଉ କେତେ ଦିନ ପିବୁନ୍ତି? अरे का के तो माइक में दिखा बुझले आज्ञा तो माइक में दिखा बुझा के सफा कर दो तू हां आपण करला ये तो कार बोल मोल खाई मुझ सफा कर दी ओ आपण पहुंच ना के डाग
Oh,
কথা কওঁছো ৰাতি হ'ব দেখো দেখি বাৰি পাতাই নাই এ ভুৱা চৰিচৰা কৰা কথা এ ৰাতি অধৰে তবে ভুৱা চৰিৰা কিন্তু ঘৰ ছাড়ি পড়ে যাও মালা কেনা কেনা বুলাই লাগাও আও কি করি কও কানা রে গলা মনুসা কানা রে গলা কানা রে গলা মনুসা কানা রে গলা
ଇଏ ତ ମାଇକିନା ଖୋଜି ଖୋଜା ଲାଗିଲେ ଯେ ମାଇକ ଗଲା ଓ ମାଇକିନା ପିତା ଖୋଜି ଖୋଜିକିରି ଆସିଲେ ଯେ ତାକୁ ତମ ଏ ଉପର ସାଇଆଡକୁ ପଠେଇ ଦେଇଛି ଏ ଆପଣ କେମିତି ହେରା ପଠେଇ ଦଉଥିଲେ ଏ ଅନ୍ଧାରିଆ ଯାଇଛି ଏଇ ଯୋଉଟାକୁ ପଛରେ ଧରି ଗଲେ ଏଇଟା ଶିଖୁ ଏରା ଖାଲି ଖାଲି ନଉରେ ବୁଲାଇଲା ରେ ଏରା କୁଆଡେ କାସି ବୋଲି ଖୋଜିବ ୟାର ମାଇକିନାକୁ ଧରିକି ଯାଇ ପୁଣି ଏ ଖାଲି ପଠେଇ ଯା ଦେ ପିତା ଆରେ କଣ ହେଲା ବହି ଯାଉଛି ଏଟା ମାଇକ ଦିଟା ଯୋଉ ବାଡିଆ ପିଡ଼ି ଦେଲା ବହି ଯାଉଛି ଓହୋ ଏଇଟା ଚାକିରି ଫେରିଲେ ବେସରା ଓହୋ ଆରେ କିଛି ଉତ୍ପାଦ ହେବ ନା ସେମିତି ଫେରିଯିବ ହବ ଟିକେ ହଉ କଣ ରହିଗଲେ ଲୋକମାନେ କହୁଛନ୍ତି
Nah, mo na ako kala ko lang pa niya. Niya? Jibu. Malaki ka pa ko go. Hey, na ba sa mo no mo ke ke de hai ya ko sa ba de ke na hai. Ita di lan Thank you.